ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାର ଘରଣୀ। Most welcome to my new vlog. କେନ୍ତା ଅଛନ୍ ସମସ୍ତେ? ମୁଇଁ ଭଲ୍ ଅଛେଁ। ତ ଆଜି ଆମର୍ ପ୍ରୋଗ୍ରାମଟା ଅଛେ, ଆଜି ବେଲେ ଆମର୍ ମେଲୋଡି ନାଇସେ ହୋ, ଦିଲଦାର ନାଇସେ। ତ ଏଟା ଆଇଛୁଁ ଆମେ କାଣା ସନୁ ଭାଇ? ଟେମରି ଗାଁ। ଟେମରି ଗାଁର ଦିଲଖୁସ ମେଲୋଡି। DLK melody. DLK melody. ତ ଟେମରି ଟୁ ଟେମରି ନେ ଏକା ଏଟା ପ୍ରସେସନ୍ ହେବା। ଆଜି ଆମେ ପ୍ରୋଗ୍ରାମ ଆଇଛୁଁ, ଚାର୍ ଜଣ ଆଇଛୁଁ ଏଟା ଆମେ। ତ ଏନେ ବେଲେ ପଞ୍ଚାୟତ ନେ ଏକା ଗାଡ଼ି ଫାଡ଼ି ରଖିଛନ୍ ସବୁ। ଆଉ ମୁଇଁ କାଣା ଦେଖାମି, ଚାଲ ଟିକେ ଦେଖନ୍ ଗାଡ଼ି ସେଟଅପ୍ ଆମର୍ କେନ୍ତା ଅଛେ ଟିକେ। ପୁରା ନ୍ୟୁ ନ୍ୟୁ ପୁରା, ବେଲେ କାଁଟା କଲ୍ ପୁରା ସବୁ ଦେଖାମି ଦୋସ୍ତ ଭାଇ ମାନକେ ସବକେ, ହେଲା। ତ ଚାଲ ଫ୍ରେଣ୍ଡସ୍, ଟିକେ ଦେଖବ, ଫୁଲ୍ ଏନ୍ଜୟ କରବ, ଆଜି କିଛି କହେବାର୍ ନାଇଁ। ତ ଆମର୍ ଗାଡ଼ି ଅଛେ ଏନ, ଦେଖ। ଆମର୍ ଇ ବାଟେ ହାଏ ହାଏ ଟିକେ ମାର ଜଲ୍ଦି, ଆମର୍ ଇଆଡ଼େ ସବୁ ଆଇଛନ୍। ଆମର୍ ଭାଇ ମାନେ ଏଟା ସବୁ ଗାଡ଼ି ଅଛେ ଏନେ। ଆମର୍ ତୁଲା ଅଛନ୍ ସେନ। ଆମର୍ ଭାଇ ଦେଖୁଛ, ଅଲରାଉଣ୍ଡର।